တန်တဲ့အတူကျောင်းတိုင်မတင်ဘုံယန္တိရဝေအသီးသီးမှာအလူကားပဲရှိမြောက်ကြွားတော်မူလာကြသောဆရာတော်တရားတော်အရှင်မြတ်များရဲ့သီလကုန်သမာဓိကုန်ပညာကုန်တို့အားဦးတိုင်ပါဆင်လျက်အကျဉ်းရင်ပန်းပန်းဘုရားတပည့်တော်ပဒိုးလိုက်ပါသည်ဆရာတော်အရှင်မြတ်တော်ကထင်ကြီးဝါကြီးဆရာတော်ကြီးများရဲ့ဝိအမိတွေပွင့်မိကအွယ်လောက်ရှိတဲ့ပုဂ္ဂိုလ်တွေရဲ့အမိနာမတွေကိုထည့်သွင်းပြောဆိုရတာဖွင့်မပါရန်တောင်းပန်ပါ၏မွေးဖွားရာဇာတိဖြစ်သောရခိုင်ပြည်မအောင်မြို့နယ်ခေါင်ရွာဂါမပဒေသ၌ကျေးဇူးတော်ရှင်ယဟန်နိုင်ကာကြီးဥစုတ်တင်ယဟန်နိုင်ကာမကြီးဒိုသိင္ရတို့၏ရင်ဝင်ရခွာသာတို့မြတ်ယရနာဖြစ်တော်မူသောယဟန်တို့အရှင်ဉာဏဝန္တမထေမြတ်အားပူဇော်အပ်သောသင်္ချင်ကုန်ဖုန်ကြီးတို့ဆုံးရှင်ဥဇံတို့ပါသရိပါစီကုန်ပြီပိုက်ဆုံရတု60သုံးပဒိုင်းလင်္ကာကိုဘုရားတပည့်တော်ဥမ္မာဝတ္တကယုတ်သေးစွာဖာကြပူဇော်လိုက်ပါသည်တန်ကတော်အရှင်မြတ်တို့ဗျာအလူရှင်ကလည်းဆန္ဒရှိလာကြောင်းယတုကသုံးပိုက်ဖြစ်နေလို့စင်္ကာမိလည်းကြောင့်အပန်ကောင်းတာမကောင်းတာသာထားပြီးဓမ္မမရှင်များပူဒါနောက်လူရာဖြစ်သူဆိုလိုတိခါရုတ်တာတို့တာဆင်းရဲရပါသည်ယုံပြိုဝေပြာငေလူခာဒီမေဃာဒီပကျွမ်းဌာန၌ရှိကဓမ္မအဒီတဝေဘုံဃကတာကုသလကြောင့်ကာမခွန်ရွာကာမခွန်ရွာပဒေသာဝေနှဖြာမိပါကြည်လင်စွာဖြင့်ဒနာမြင်မရွှေဝင်များတို့ဘွားတို့ဇုံလေဥစုတင်နဲ့ပိယံနမနာတေလာတို့ပေါင်းကြဝတိပေါင်းကြဝတိမွေးဘွားသည်တွင်ဒီဝီတံမြနတ်တေလာ၍သူကနှင့်စီခဲမေလီနဲ့ခွာသည်ဗုဒ္ဓရတနာမှာနတ်ဘုံသွင်းမြပန်းတွေလှ၍မွေရကုစားမွေရကုစား1300ဝေဆောင်နေတွင်ဒီလေးစီပေါင်းခုနေခါစု၌ယတုရှင်ကြအတရအလွန်အတရအလွန်လင်းပြောင်းဝံစွာပုံနာပရှုတို့မြတ်ဥစီပောက်ပွင့်လီရေတဘို့ထွေလဆန်းွာရဟုတိဟအင်္ဂါတိဟအင်္ဂါဖွမ်းမြင်လာမြောင်းနတ်မီတောက်တို့ထွန်းတောက်ပညာဒီမသွာလစုထုမွာလသတ္တမခန့်စင့်အခန်းဝေစေခဝေဖူပြူငယ်နဲ့ဖွာဝေနတ်ပဲရွှေစင်းရဲ့တို့ကြည်လင်တရာပူပလာ၍ဝိဟာတို့ကြောင့်တွေ့လျောအောက်ထဥယတာဟုထေရသံဃာထေရသံဃာမြတ်စရာဓမ္မနာဝန္တဝိပြရ၍ဆုံးမလိုက်တာယုတိစွာဖြင့်ညာကျူးစွာလွန်သူဘွားအောင်လွန်သူဘွားအောင်ညာဆွဲဆောင်တာဝိညာနဲ့တဲ့ကြွသာလွန်ကြည်တကွန်သောဘုစွာတိမ်ပေါ့ဇုနေသဗ္ဗမာဇုနေသဗ္ဗမာထွန်းပေါ့ညာသာဤလူရွာဝဲလဲလက်ကြီးများကြောင်ကြောင်ပ၍ဤညာကြည်သာအဝေဝသည်ဒီပါမေကကျွမ်းဝေကိုကောင်းဘူးစီယာရှင်ဖြစ်လာသောမတာပိတမိမ့်မဲ့ဖတော့ကာမခုံရွာကာမခုံရွာမြတ်ဝိဟာရ၌ပညာဝန္တဗဒ္ဒန္တကျိုးဆရာတို့ထံဆရာတို့ထံရှင်ထမံပြုဩစာစုပုံ
new young on sea. New young on sea, new more we got. Does that one sound? John Obama, who made our way, who deserved you? Oh, Sasu, new young on come on, come ya, kiss ya, yeah, kala kusa. Tang dong ya we, swan chow se le. Shin boom weza, tang kula san, ku ye flan le, kalong le ma. Nya ki wa se, ya han ki ka, juan me ga do, yan juan da ka, nya se ya wu, tang ga ka wi. ตุยเยกิตะอัตตันตะตเวบัตตันตะตเวพวสิเยเนสุเตปิตามิมมาตะโกโกติเยนโดจีเนตะดาติงจะปาติญุโมปิโตจวชิมาตวากุกุมาระอัตตันตะหุเอกมหาเอกมหา เมสยาทังโกเวมันติยะสาวะหูก้องตวาเตยุวิยกุเลยะเงมูลาจีอัญญิกาวิเสยาหูธรรมสริยะอัญญ์สวะปิยะอินทิยะนาลันธรรมานาลันธรรมะเมปิญญาหูก้องตวายุบเวปิปิเอเนเอเมยุกายิญญะมะตุ จั่วละปะเถิงญะกงชินยะตะบะวะหุธรรมวิหาธรรมวิหาเจ้าโลตานัยญะสวะไตตะสาติญญะคะสัมเมวาติสีกาเวงะปันนิโหพงดูเตสาอองจงพยา ปะละวิเตถะเนปิวะสงสงปิวะสงสงญุญญังกงกาตะมิงดะหุญะสวะตะกาสงญีสวะภิญกงสวะยั่วสาวกูเวมังเนชินนานนมานัตเตละติมะมะมิขันตะดาเจตุเตสุเลยะเยเมกา ตัดดาตรัสสังกุมมังมังเตชิมวะเวปันโตองค์ตะเนตะคะองค์จีตะคะองค์จีชวนเนสีโตดูญีเต่นเตยีเมละเยเมเมเกเวตัดดาเลมุปุณาปุเลยปุณาปุเลยไตกะเตญญาปะไตมะเว โดดเด่นเวนตะดาเล่นทุญุปิกุเวดุมังเงเนยีเลยยิ่งวะไหจีจั่วมาตะดาจั่วเล่นเตเตเวนโลก้องเช่นญีญาก้องเช่นญีญาญะไตกะทากุโตญะไนกะยูไซจะตาตะนะวันตาตะนะวัน อัญญมวันจาอย่ามานอกเบอำ่งเกวาชำเมจวาลยสะปิเตจาตะบิญญะโกตะบิญญะโกมะอานิญญาวิยะเพลุกะลุวากวนปูดาไนเอ็งกะไลกะญาไตปะโกปูชาปิโลซวนอาถะเว มุกบุตรยะโกผู้จะเลยพระยาโกสุพระยาโกสุญะอลุเมญโยปะไตมาญาไตตะโกอุวาตาปะนายกะเนธรรมสินาธรรมสินาญะวันดาโกทัตตนาตเวมะเปกั่วเปเสร็จแล้วยิสวาชำเมยสวาภิอไลเตเลยอกွင့်ตาซะปองโจยะเอา
nong wa sang la ya tu sa di da ye mya shan ne go bi e e e bwe song le zwa wi de ta ne dhamma sriya shin mya la wan ya na wan go pu sa ya tu pai song ju ga san du ba da ta ma na i yin pya sa ran chan lo ku ma wan ta ga khwe su pya ti son ma ye pya ta da paung go o paung paung ba du ka du ka du ko si do ပါစေတာ